ສະຫວັດດີຄັບທຸກຄົນ ສະບາຍດີພີ່ນ້ອງຊາວໄທເໝິດສູ່ຜູ້ສູ່ຄົນ. ບໍ່ຮູ້ວ່າ FC ຫຼາຍຄົນ ພີ່ນ້ອງຊາວໄທໄດ້ເຫັນຄລິບຂອງບັກບອຍຂະເໝນມາກ່ອນຫຼືບໍ່ທຸກຄົນ? ບັກບອຍຂະເໝນກໍຖືວ່າສ້າງກະແສ ສ້າງວີລະກຳຕະຫຼອດເນາະທຸກຄົນ. ເຊິ່ງວ່າລ່າສຸດກໍມີການເອົາສິນຄ້າໄທ ຢູ່ທີ່ບ້ານຂອງເຂົາຫັ້ນແຫຼະ ຢູ່ທີ່ບ້ານຂອງບັກບອຍນັ້ນແຫຼະ ໄປທຳລາຍຖິ້ມທຸກຄົນ ໂດຍການຈູດການເຜົາໃສ່ໄຟ. ເປັນສິນຄ້າຊະນິດໃດ ດຽວເຮົາໄປເບິ່ງທຸກຄົນ. ເໝືອນກັບວ່າເຂົາຢາກແບນສິນຄ້າໄທ ແຕ່ວ່າປາກົດວ່າມັນມີຊັອດເດັດທຸກຄົນ. ຊັອດເດັດມັນບໍ່ມີພຽງແຄ່ສິນຄ້າດຽວທີ່ບັກບອຍຂະເໝນໄປຊື້ມາ ແລ້ວເອົາມາເຜົາຖິ້ມທຸກຄົນ. ດຽວເຮົາໄປຮັບຊົມຄລິບພ້ອມກັນວ່າ ບັກບອຍຂະເໝນມັນຈະທຳອະໄລບ້າງທຸກຄົນ. ໄປ ທຸກຄົນ ຄລິບທີ່ທຸກຄົນເຫັນນີ້ກໍເປັນເໝືອນກັບເປັນຮ້ານຂາຍຂອງຊຳນະທຸກຄົນ ຂອງບ້ານຂອງບັກບອຍຂະເໝນນີ້ແຫຼະທຸກຄົນ. ແຕ່ທີ່ວ່າແປກໃຈທຸກຄົນ ສະດຸດໃຈກໍຄືນີ້ເລີຍ ສິນຄ້າທຸກຄົນ ເຫັນບໍ່? ມັນຈະມີທັງລົດດີທີ່ວ່າເປັນຂະໜໍລົດດີຂອງແບຣນໄທ ຂອງປະເທດໄທນະທຸກຄົນ. ນີ້ເຄື່ອງໃຊ້ເຍອະມາກທຸກຄົນ ເຄື່ອງໃຊ້ໃນຊີວິດປະຈຳວັນ. ແລ້ວກໍຄືບັກບອຍມັນໄປຮື້ເອົາຢາສີຟັນນະທຸກຄົນ ຢາສີຟັນທີ່ເປັນຍີ່ຫໍ້ດັງຂອງເມືອງໄທເລີຍທຸກຄົນ ນັ້ນກໍຄືຄອນເກດ ໄປເອົາອອກແລ້ວມັນເອົາສິນຄ້າຂອງມັນເອງນະໄປວາງໃສ່ທຸກຄົນ. ສັງເກດດ້ານຂ້າງບໍ່ທຸກຄົນ ມັນອາດຈະລືມໂຟກັສວ່າທາງຂ້າງນັ້ນກໍຄືຍັງມີດອກບົວຄູ່ເປັນຢາສີຟັນແບຣນດັງຂອງໄທນະທຸກຄົນ. ມີເຍອະເລີຍທຸກຄົນ ບໍ່ ລຽນແຖວກັນໄປ ຕໍ່ແຖວໄປ ນັ້ນກໍຈະເປັນສິນຄ້າຂອງໄທ ແລ້ວກໍລວມເຖິງອະໄລນະ ສະບູ ສະບູທີ່ຢອງຢູ່ດ້ານບົນທຸກຄົນ. ມັນອາດຈະລືມສັງເກດວ່າ ເອີຍ ຍັງມີສິນຄ້າໄທອີກຕື່ມຫຼາຍແບຣນທີ່ວ່າກຳລັງວາງຂາຍຢູ່ຮ້ານຂາຍຂອງຊຳຢູ່ທີ່ບ້ານມັນ ແລ້ວມັນກໍເລີຍບໍ່ໄດ້ໂຟກັສຈຸດນັ້ນ ມັນເອົາພຽງແຄ່ຍີ່ຫໍ້ດຽວທີ່ຈະເອົາໄປທຳລາຍທຸກຄົນ. ດຽວເຮົາຄຸຍກັນກ່ອນວ່າ ເພາະສາເຫດອະໄລ ທຳໄມມັນເຖິງແບບ ຍັງແບບມີສິນຄ້າໄທຫຼຸດລອດໄປຂາຍຢູ່ທີ່ບ້ານຂອງບັກບອຍນະທຸກຄົນ. ເພາະວ່າຜ່ານມາກໍມີການແບບຢຸດນຳເຂົ້າແລ້ວ ປິດດົງປິດດ່ານກັນແລ້ວ ຕາມທີ່ບ່າວພິມໄດ້ດູຂ່າວມານະທຸກຄົນ. ເຊິ່ງວ່າລ່າສຸດກໍນີ້ເລີຍ ຕາມຄລິບທີ່ທຸກຄົນເຫັນ ກໍຄືຈະມີທັງເຄື່ອງປຸງ ເປັນລົດດີ ເປັນເຄື່ອງປຸງ ເປັນເຄື່ອງໃຊ້ຂອງຜູ້ຍິງຜູ້ຊາຍນະທຸກຄົນ. ບ່າວພິມສັງເກດເຫັນໄດ້ຫຼາຍຫຼາຍສິນຄ້າເລີຍ ໂດຍສະເພາະກໍແມ່ນເລື່ອງຂອງຢາສີຟັນນີ້ແຫຼະ. ຢາສີຟັນກໍມີຫຼາຍຍີ່ຫໍ້ທີ່ວ່າຕິດຢູ່ມາໃນຄລິບນັ້ນນະທຸກຄົນ. ແລ້ວບັກບອຍມັນກໍເອົາຢາສີຟັນຍີ່ຫໍ້ດັງຂອງເມືອງໄທໄປທີ່ບ້ານ ໜ້າຈະເປັນບ້ານຂອງມັນແຫຼະນະທຸກຄົນ. ດຽວເຮົາໄປເບິ່ງຄລິບຕໍ່ວ່າມັນເອົາໄປທຳລາຍແລ້ວມັນມີສິນຄ້າອະໄລບ້າງທຸກຄົນ. ມີເຄື່ອງໃຊ້ ເປັນເໝືອນກັບລອງເທົ້າ ລອງເທົ້າແຕະຂອງໄທໂດຍນະທຸກຄົນ. ໄປ ນີ້ ຫຼັງຈາກທີ່ມາເຖິງນະທຸກຄົນ ມັນກໍທຳການກໍ່ໄຟ ກໍ່ໄຟແລ້ວກໍຈຸດນະ ຈຸດກໍຄືເປັນຢາສີຟັນຍີ່ຫໍ້ດັງເລີຍ ທີ່ວ່າມີການໂຍນໃສ່ໃນກອງໄຟທຸກຄົນ ແລ້ວກໍເຜົາທັງໝົດ ເໝືອນກັບປະຊົດປະຊັນນີ້ທຸກຄົນ. ແລ້ວກໍລອງເທົ້າທຸກຄົນບໍ່ ເໝືອນກັບລອງເທົ້າມາດາວໃຊ່ໄໝທຸກຄົນ ຊ້າງດາວມາດາວ ກໍຄືມັນຈຸດມັນເຜົາໄປພ້ອມເລີຍນະ. ມັນວ່າເປັນສິນຄ້າຂອງໄທ ອະໄລກໍແບບຕ້ອງທຳລາຍຖິ້ມໝົດ. ເມື່ອກ່ອນບ່າວພິມກໍບໍ່ແນ່ໃຈວ່າບັກບອຍນີ້ມັນເຄີຍມາອາໄສຢູ່ທີ່ເມືອງໄທຫຼືບໍ່ທຸກຄົນ ແບບທຳໄມມັນເຖິງວ່າພູດພາສາໄທເກັ່ງນະ ພູດພາສາໄທເກັ່ງ. ຄັນຖ້າວ່າເຄີຍມາອາໄສຢູ່ທີ່ເມືອງໄທ ກໍສະແດງວ່າມັນເຕີບໂຕມາກັບສິນຄ້າໄທຢູ່ແລ້ວນະ ມັນກິນມັນໃຊ້ ແລ້ວກໍຢູ່ບ້ານມັນເມື່ອກ່ອນກໍໃຊ້ເໝືອນກັນນີ້. ຈຸດເຜົາເຍອະມາກທຸກຄົນນະ ມັນກໍມາແກະແລ້ວກໍເຜົາ ແລ້ວກໍເທນ້ຳມັນໃສ່ ຊັອດນີ້ທຸກຄົນ ເອີຍ ໄຟເກືອບໄໝ້ໜ້ານະທຸກຄົນ. ດູສະໂລໂມຊັນ ນີ້ ດີແຕ່ໜ້າແຫກ ດີແຕ່ໜ້າບໍ່ແຫກນະທຸກຄົນ ໄຟລົນໜ້າ ເຜົາໜ້າກັນເລີຍ ເກືອບໄປແລ້ວນະ. ອັນນີ້ແຫຼະ ອັນນີ້ເຂົາຮຽກວ່າທຳອະໄລແບບໄມ່ຄິດເລີຍນະ ສິນຄ້າດີໆ ເອົາໄປທຳລາຍຖິ້ມ ແລ້ວເອົາຂອງຕົວເອງໄປໃສ່ທຸກຄົນ. ເຊິ່ງວ່າອັນນີ້ກໍມັນຍັງມີການທຳລາຍຫຼາຍຢ່າງເລີຍນະທຸກຄົນ ທີ່ບ່າວພິມໄດ້ໄປເຫັນຄລິບມາ ກໍຄ່ອນຂ້າງທີ່ຈະເອົາຄວາມມັນ ເອົາຄວາມສະໃຈນັ້ນແຫຼະ. ຫຼັກໆໜ້າຈະເອົາຄວາມສະໃຈ ເພາະວ່າມັນໄດ້ເຮັດແລ້ວມັນກໍເອົາຄວາມສະໃຈ ແລ້ວກໍຊ່ວງນີ້ກະແສມັນກໍບໍ່ຄ່ອຍມີ ມັນບໍ່ຄ່ອຍມີເລື່ອງກະສົງກະແສທີ່ຈະມາທຳຄລິບທຳອະໄລ ມັນກໍເລີຍວ່າຄິດອອກ ໄປເອົາສິນຄ້າໄທມາເຜົາຖິ້ມ ແຕ່ວ່າມັນອາດຈະລືມໂຟກັສວ່າຢູ່ໃນຄລິບທີ່ຖ່າຍມານັ້ນ ມັນມີສິນຄ້າຜະລິດຕະພັນຕົວອື່ນເຍອະມາກນະທຸກຄົນ. ສະແດງວ່າຢູ່ທີ່ບ້ານຂອງມັນກໍຍັງຄົງໃຊ້ສິນຄ້າໄທ ໂດຍທີ່ຂາດບໍ່ໄດ້ນັ້ນແຫຼະທຸກຄົນນະ. ອັນນີ້ເວົ້າຕົງໆເລີຍ ກໍເພາະວ່າມັນເໝືອນກັບເປັນຄວາມຄຸ້ນເຄີຍຄຸ້ນຊິນໄປແລ້ວ ແລ້ວກໍໃຊ້ມາຕັ້ງແຕ່ນ້ອຍ ຕັ້ງແຕ່ນ້ອຍຈົນໃຫຍ່ ຕັ້ງແຕ່ເລັກຈົນໂຕ ກໍຖືວ່າ ຂາດບໍ່ໄດ້ນະ. ຄືຍົກຕົວຢ່າງຄືບ່າວພິມຄືກັນ ບ່າວພິມກໍໃຊ້ສິນຄ້າໄທທຸກຢ່າງ ກໍຂາດບໍ່ໄດ້ນະທຸກຄົນ ເພາະວ່າມັນໃຊ້ມາຕັ້ງແຕ່ເລັກຈົນໂຕແລ້ວ. ແຕ່ພໍແບບມີບັນຫາກໍອາດຈະຫາວິທີສ້າງເອົາຍອດ ເອົາຍອດວິວ ຍອດຄົນຕິດຕາມຫຍັງກໍວ່າໄປ. ແຕ່ວ່າສິ່ງທີ່ມັນເຮັດນີ້ກໍບໍ່ໄດ້ກະທົບກະເທືອນຫຍັງດອກນະທຸກຄົນ ແຕ່ອາດຈະມີຄວາມເສຍໜ້າຫຼາຍຂຶ້ນ ເພາະວ່າມີຄົນໄປຈັບຈຸດ ຈຸດພິກ ກໍຄືສິນຄ້າໄທຫັ້ນແຫຼະ ມີຫຼາຍຢ່າງເລີຍທີ່ວ່າວາງຂາຍຢູ່ໃນນັ້ນ ແຕ່ວ່າທຳໃຫ້ຄລິບນີ້ກໍອາດຈະເຂີນອາຍໄປແດ່ນະທຸກຄົນ. ດຽວເຮົາໄປເບິ່ງຕໍ່ໄປທຸກຄົນ ວ່າຫຼັງຈາກນັ້ນແລ້ວມັນຈະເຜົາເຍອະຂະໜາດໃດທຸກຄົນ. ມັນເຜົາບໍ່ໄດ້ເຜົານ້ອຍໆນະທຸກຄົນ ມັນເຜົາເຍອະມາກ. ມັນລົງທຶນເລີຍແຫຼະ ລົງທຶນໄປຊື້ຢາສີຟັນໄທທຸກຄົນ ເຫັນບໍ່ ມາເຜົາ ເຜົາ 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 ເຜົາຖິ້ມ. ອັນນີ້ເອົາຄວາມສະໃຈ ເອົາຄວາມມັນ ບໍ່ໄດ້ສົນຫຍັງຢູ່ແລ້ວນະ ເພາະວ່າມັນກໍຄິດວ່າມັນຄົນໜຶ່ງທີ່ວ່າເປັນກະແສໂດ່ງດັງ ໄດ້ອອກສື່ໄທເຍອະ ຄົນໜຶ່ງເລີຍແຫຼະ. ນີ້ດູໜ້າມັນໄວ້ທຸກຄົນ. ບ່າວພິມກໍໝັ້ນໄສ້ນະທຸກຄົນ ເວົ້າຕົງໆເລີຍ ເພາະວ່າມັນເຄີຍມາພູດເລື່ອງເມື່ອທີ່ຜ່ານມາທີ່ກ່ຽວກັບກູ້ໄພຈາກປະເທດໄທມາຊ່ວຍຄົນລາວຕິດຖ້ຳນັ້ນນະ. ບ່າວພິມໄດ້ຟັງຄລິບມັນພູດກໍຮູ້ສຶກໝັ້ນໄສ້ ອັນນີ້ເວົ້າຕົງໆເລີຍທຸກຄົນ. ນີ້ ມັນກໍພະຍາຍາມແກະນະທຸກຄົນ. ຖ້າວ່າມັນໃຊ້ວິທີອື່ນ ມັນກໍຈະລວດເລັວກວ່ານີ້ນະ. ມັນໃຊ້ວິທີການແກະມາແລ້ວ ມັນກໍມັກຈະແບບພູດເຍາະເຍີ້ຍໄປທຸກຄົນ ພູດເຍາະເຍີ້ຍໄປໃນຄລິບນັ້ນແຫຼະ. ມັນກໍເຜົາ ແລ້ວກໍເທລົງ ກໍເຜົາ ເຜົາ ເຜົາ. ບໍ່ຮູ້ວ່າມັນເຜົານີ້ ມັນສູດດົມເອົາອັນນ່າ ຄວັນໄຟເຂົ້າໃນປອດນີ້ເຍອະຂະໜາດໃດລະ ເປັນມະເຮັງປອດ. ທີ່ຈິງນະ ໄມ່ໃຊ້ແລ້ວກໍແລ້ວນະທຸກຄົນ ກໍພຽງແຄ່ບໍ່ຕ້ອງນຳເຂົ້າ. ອັນນີ້ຍັງນຳເຂົ້າຢູ່ ບໍ່ຮູ້ວ່ານຳເຂົ້າໄປທາງໃດນະທຸກຄົນ. ຢູ່ທີ່ບ້ານຂອງມັນກໍແບບຍັງຫຼາຍເລີຍ ສິນຄ້າທີ່ຈາກ ເປັນຂອງປະເທດໄທນະ ຫຼັກໆກໍເປັນຍີ່ຫໍ້ດັງໆທັງນັ້ນແຫຼະ ທັງເຄື່ອງປຸງ ທັງເຄື່ອງໃຊ້ໃນຊີວິດປະຈຳວັນ ຕາມທີ່ທຸກຄົນເຫັນ ມັນກໍເຜົາໝົດເລີຍນະ. ລອງເທົ້າແຕະອະໄລທຳໄມກໍຍັງມີຂາຍຢູ່ ຢູ່ທີ່ບ້ານຂອງບັກບອຍນີ້ນະທຸກຄົນ. ອັນນີ້ກໍໃຫ້ພິຈາລະນານຳກັນທຸກຄົນວ່າ ສິ່ງທີ່ມັນເຮັດນີ້ມັນຕ້ອງການອະໄລນະ ມາສ້າງກະແສ ຫຼືວ່າເອົາຄວາມມັນ ເອົາຄວາມສະໃຈ. ແຕ່ຕາມທີ່ບ່າວພິມດູແລ້ວກໍໜ້າຈະເປັນຄວາມສະໃຈຫຼາຍກວ່າ ເພາະວ່າມັນທຳຄລິບເຍອະເລີຍກ່ຽວກັບອັນທຳລາຍແນວແບບໃຫ້ມັນເສຍຫາຍຊີ້ ກ່ຽວກັບເມືອງໄທນະທຸກຄົນ. ກໍອາດຈະເປັນອີກຕື່ມຊ່ອງທາງໜຶ່ງໃນການສ້າງຈຸດກະແສໃຫ້ຕົວເອງ ເພາະວ່າມັນໝົດແລ້ວນະ ມັນໝົດແລ້ວກະແສຂອງມັນຕອນນີ້ ກໍມັນພະຍາຍາມເກາະຜິດກັບກຸ່ມນັ້ນກຸ່ມນີ້ໄປເລື້ອຍໆ. ລ່າສຸດກໍຄືທີ່ບ່າວພິມບອກຫັ້ນແຫຼະ ມັນເຄີຍມາພູດເລື່ອງກູ້ໄພໄທມາຊ່ວຍຄົນລາວຕິດຖ້ຳນັ້ນນະ. ອັນກໍບ່າວພິມ ເລື່ອງຄົນລາວທົ່ວປະເທດທີ່ວ່າເຫັນກໍບໍ່ມີໃຜພໍໃຈນະ ຄົນທີ່ມັນອອກມາພູດອະໄລແບບເໝືອນກັບອິດສານະ ເໝືອນກັບຍຸແຍ່ນະທຸກຄົນ. ເຮົາຟັງຄລິບແລ້ວກໍຮູ້ສຶກບໍ່ພໍໃຈຫຼາຍເລີຍນະ. ຊ່ວງນັ້ນກໍຖືວ່າມີຫຼາຍຄົນນະ ທັງກູ້ໄພຈາກເມືອງໄທກໍບໍ່ໄດ້ພໍໃຈນະທຸກຄົນ. ນີ້ແຫຼະທຸກຄົນ ໃຫ້ພິຈາລະນານຳກັນວ່າສິ່ງທີ່ມັນເຮັດນີ້ມັນທຳໄປເພື່ອອະໄລ ແລະມັນຕ້ອງການອະໄລນະ. ຂອບຄຸນຫຼາຍໆທຸກຄົນ. ຢູ່ທີ່ບ້ານຂອງພິມກໍຝົນຕົກເດີທຸກຄົນ ສອງມື້ຊ້ອນແລ້ວ. ຢູ່ເມືອງໄທກໍບາງຈັງຫວັດກໍເລີ່ມນ້ຳຖ້ວມແລ້ວ. ຍັງໄງກໍໃຫ້ຮັກສາສຸຂະພາບ ແລ້ວກໍລະມັດລະວັງໂຕກັນເດີທຸກຄົນ. ປີນີ້ຟ້າຝົນ ບໍ່ຮູ້ວ່າໄພທຳມະຊາດຈະໂຫດຮ້າຍຂະໜາດໃດ. ຍັງໄງກໍຂໍໃຫ້ລະມັດລະວັງທຸກຄົນ. ຂໍໃຫ້ທຸກຄົນໂຊກດີເດີ. ຂອບຄຸນຫຼາຍໆ.